ສະບາຍດີ ສະບາຍດີທຸກຄົນ ສະບາຍດີ. ບັນຍາກາດຕອນເຊົ້າຢູ່ຕາມທົ່ງໄຮ່ທົ່ງນາ ຢູ່ກໍຢູ່ລໍເດີທຸກຄົນເດີ. ຕອນນີ້ຂ້ອຍກຳລັງຊິໄປເອົາເບ້ຍໄມ້ສັກໄປປູກທີ່ສວນຂອງຂ້ອຍເນາະ ເພາະວ່າຊ່ວງນີ້ຝົນກຳລັງຕົກ. ດຽວຂ້ອຍໄປຫາເບ້ຍໄມ້ສັກ ບໍ່ຮູ້ວ່າຊິມີບໍ່. ດຽວໄປກັນທຸກຄົນ ດຽວຖ່າຍບັນຍາກາດໃຫ້ເບິ່ງເນາະ ການເດີນທາງໄປເອົາເບ້ຍໄມ້ສັກ. ໄປ. ທຸກຄົນ ຕອນນີ້ເຮົາກໍມາຮອດສວນປ່າໄມ້ສັກແລ້ວ ແລ້ວກໍຈະຫາຂຸດ ໄດ້ໄປແລ້ວເບ້ຍໜຶ່ງ ດຽວຈະຫາທະຍອຍຂຸດໄປເນາະ ນີ້ທຸກຄົນ. ນີ້ ເພາະວ່າຝົນກຳລັງຕົກ ເວລາທີ່ເໝາະເຈາະເນາະ. ແມ່ນບໍ່? ດຽວຂຸດກ່ອນ ດຽວຈະເອົາໄປປູກຕໍ່ທຸກຄົນ. ດຽວຊິຖ່າຍບັນຍາກາດໃຫ້ເບິ່ງ. ດຽວຂໍຂຸດກ່ອນ ເພາະວ່າຝົນກຳລັງຕົກ. ຕອນນີ້ກະໄດ້ແລ້ວທຸກຄົນ ເບ້ຍສັກຕອນນີ້ປະມານຢູ່ 10 ກວ່າຕົ້ນເນາະ. ດຽວຄ່ອຍທະຍອຍປູກ ເທື່ອລະເລັກລະນ້ອຍເນາະທຸກຄົນເນາະ. ໄປ ເດີນທາງກັບໄປປູກທີ່ສວນ. ຕອນນີ້ກຳລັງເດີນທາງກັບ ບັນຍາກາດຊົມວິວສຸດຍອດຫຼາຍທຸກຄົນເດີ. ກຸ້ມໃຈຈິງໆ ຮັກຜູ້ຍິງຍິງກໍໄມ່ສົນ ເຮົາມັນຄົນຈົນ ແມ່ໜ້າມົນເຂົາໄມ່ມອງ ເຮົາຄົນຈົນ ໄດ້ເງິນ ໄດ້ເງິນໄດ້ທອງ ຄົນຂີ້ຫຼັງຄວາຍ ກະເປົາແບນ ທຸ່ງນາ ຝົນຕົກມາຕ້ອງໄຖນາ ດຳນາໜ້າຄ່ຳ ງານຈະໜັກໄມ່ຫວັ່ນ ທຳທັງວັນແຕ່ເຊົ້າຢັນຄ່ຳ ຈະໜັກແຄ່ໄໜ ທົນເລື້ອຍໄປ ໄມ່ບົ່ນສັກຄຳ ໂອ້ນໍ ເວນກຳ ໄມ່ທຳກໍໄມ່ກິນ ບໍ່ທຳກໍບໍ່ມີກິນ. ຕອນນີ້ກຳລັງປູກສຳເລັດແລ້ວທຸກຄົນເນາະ ປູກສຳເລັດແລ້ວ ຍ້າຍໄປຕາມສາຍຮົ້ວເນາະ ມາເສີມຕົວເກົ່າເນາະ ທີ່ມັນຕາຍເນາະ. ອັນນັ້ນກໍຈະເປັນຄອກໄກ່ເນາະ ທີ່ມັນໃຫຍ່ຂຶ້ນມາແລ້ວ ຂ້ອຍປູກເມື່ອ 3-4 ປີທີ່ແລ້ວເນາະ ນີ້ຄືຕົ້ນນີ້ເນາະ ແລ້ວກໍອັນເນາະ ແລ້ວກໍເອົາມາເສີມ ເອົາມາເສີມອີກເນາະ ແລ້ວປູກເລື້ອຍໆເນາະ ເພາະວ່າເອົາມາປູກຕາມສາຍຮົ້ວ ເພາະວ່າມັນໃຫຍ່ຂຶ້ນກໍບໍ່ຈຳເປັນຕ້ອງມາເຮັດຮົ້ວເນາະ ກໍຫາເອົາມາມັດໃສ່ເລີຍເວລາປູກຂອງ ເພາະວ່າຢູ່ໝ່ອງນີ້ແບບງົວຄວາຍຫຼາຍເນາະທຸກຄົນນະ. ບັນຍາກາດກະຊິປະມານນີ້ແຫຼະທຸກຄົນ ກະເຮັດໄປເລື້ອຍໆເນາະ ຊິວໆ ມ່ວນໆເນາະ. ຄັບ ຈົບຄລິບສຳລັບເທົ່ານີ້ເນາະ ກະຢ່າລືມກົດຕິດຕາມຜົນງານອີກປະມານອີກ 10 ກວ່າປີເນາະ ມັນອາດຈະໃຫຍ່ຂຶ້ນກວ່ານີ້ເນາະ ອັນນີ້ກໍຖືວ່າໃຫຍ່ຫຼາຍເຕີບເນາະ. ດຽວຊິຫາຂອງມາປູກເລື້ອຍໆເນາະ ແລ້ວກໍໜອງກໍຍັງຂຸດບໍ່ທັນໄດ້ແລ້ວເນາະ ເພາະວ່າຄ່ອນຂ້າງໜັກຫຼາຍເນາະ ແຕ່ວ່າຄ່ອຍໄປເທື່ອລະໜ້ອຍ ມ່ວນໆກັບຊີວິດ ການໃຊ້ຊີວິດບ້ານສວນ ຄ່ອຍເຮັດໄປ. ບາຍບາຍທຸກຄົນ.